ຈວນຄ່ຳຈວນມືດພີ່ນ້ອງ. ປ້າບົວຫາວຽກໃຫ້ນ້ອງບອຍກັບພໍ່ເຮັດ. ເປີດໄຟມັນເຫັນ. ແມ່ນ້ອງໂຊກເພິ່ນໃຫ້ເບ້ຍຜັກອັນກາດຊອມມາພີ່ນ້ອງ, ຜັກກາດຈ້ອນນະ ຜັກກາດດອກນະ. ກະຈຳເປັນແລ້ວເນາະ ເຂົາໃຫ້ມາແລ້ວ ຈຳເປັນກໍຕ້ອງປູກ ແລະຄ່ຳກໍຕ້ອງປູກ. ແຕ່ວ່ານະ ເອີ ແມ່ວ່ານັ້ນໃດ. ສະບາຍດີຮອບຄ່ຳໆຈ້າພີ່ນ້ອງ, ສະບາຍດີເບິດສູ່ຄູ່ສູ່ຄົນຈ້າ. ສະບາຍດີປ້າລຸງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ຕຳແປງປູກຜັກກາດຈ້ອນພີ່ນ້ອງ ບຸບບັບບຸບບັບ ເຂົ້າສາມພໍ່ແມ່ລູກ ຊ່ອຍກັນຄົນລະໄມ້ລະມື. ຊ່ອຍກັນເໜັບແປັບດຽວກະເສັດເນາະ, ຈັ່ງຂຶ້ນໄປແຕ່ງຢູ່ຄົວກິນ ມືດຕັບຄືເກົ່າ. ຕາເວັນຕົກດິນແລ້ວຈ້າພີ່ນ້ອງພຸ້ນນະ. ອຸ້ຍ ສວຍງາມ ສວຍບໍ່ພີ່ນ້ອງ? ຕາເວັນຕົກດິນເນີ້ຍ ພໍດີເລີຍ. ເປັນຄັ້ງແລກທີ່ປ້າບົວໄດ້ຖ່າຍອັນຕາເວັນຕົກດິນໃຫ້ເຫັນນີ້ພີ່ນ້ອງນີ້. ປົກກະຕິຊ່ຳນີ້ແຕ່ງຢູ່ຄົວກິນ ກະລຸກກະລຸກກະລຸກກະລຸນຢູ່ໃນເຮືອນລະ. ອ້າວ ຊາວສວນເຮັດໄດ້ທຸກຢ່າງເນາະນ້ອງບອຍ. ຟົດໄປເນາະກະເນາະ ແບບຈຳໃຈເນາະກະເນາະ. ເອົາ ພໍໆ ເໜັບ ເໜັບແລ້ວຈັ່ງຫົດອີກບາດໜຶ່ງ. ເໜັບອັນຫ່າງກັນເປັນຄືບພຸ້ນເດີ, ຢ່າເອົາໃກ້ກັນຫຼາຍເດີ ເພື່ອໃບມັນ ເພື່ອຕົ້ນມັນ. ປ້າບົວກະຊິນັ່ງລຸ້ນໃຫ້ກຳລັງໃຈສອງພໍ່ລູກນີ້ແຫຼະພີ່ນ້ອງ. ເໜັບຜັກ. ອໍ ມັນໄດ້ບໍ່ໄດ້ນານ. ໂອ້ຍ ລາວໃຫ້ຫຼາຍອີ່ຫຼີໃດ໋ ຍັງວ່ານະ ແມ່ອ້າຍໂຊກ. ຕົ້ນໜຶ່ງນະບໍ່? ເໜັບລົງ ກົດໃຫ້ມັນຊິແໜ້ນໆເດີລູກເດີ. ເອີ ໂອ້ຍ ຢ່າໄປເຮັດອັນນັ້ນ ຄໍມັນຫັກ ຈົກລົງຊະກ່ອນຕິລູກ. ລູກຊາຍຂ້ອຍປູກພີ່ນ້ອງ ວ່າແມ່ນດຳນາ. ແລ້ວກໍກົດອັນຮາກມັນໃຫ້ມັນຊິແໜ້ນໆ. ຄືບໍ່ເອົາໄມ້ມາວັດຄົນລະແຖວລະ? ບໍ່ວັດນະ. ເອົ້າ ວັດຂວາງຄືພໍ່ເຈົ້າເວົ້າຫັ້ນເດ້. ພໍ່ນະ ໄມ້ນະ ພໍ່ນະ ທາງຫຼັງນະ. ເໜັບຕາມໄມ້ມັນຈັ່ງເຊິງລູກ ມັນຈັ່ງງາມ. ໂດຍ. ແມ່ເວົ້າແລ້ວຟັງຄວາມແມ່ລູກເອີຍ ແລ້ວມັນຈະດີເອງ. ຢ່າເຮັດແນວນັ້ນ ຢ່າເອົາທີ່ກັນຫຼາຍເດີ. ບໍ່ ບໍ່ ທຳນີ້ບໍ່? ຕົ້ນດຽວໄດ້ບໍ່? ໃສ່ຕົ້ນດຽວໄດ້ບໍ່? ບໍ່ແລ້ວມັນຕົ້ນບັກໃຫຍ່ ບັກໃຫຍ່ໃດ໋. ນັ້ນແຫຼະ ເອົາຄົນລະສາມແຖວກັບພໍ່ນະ. ຕົ້ນດຽວນີ້. ອຸ້ຍ ໄປແລ້ວມັນໃຫຍ່ເອງລູກ. ເອີ ນະ ຈົກລົງນັ້ນລະເໜັບ. ເອີ ແນວມັນແນວນີ້ລູກ. ຄືບໍ່ນັ້ນຊະ ຮະ? ນ້ອງບອຍນັ້ນໃຈຮ້ອນເຮີ້ຍເນາະພີ່ນ້ອງ. ນ້ອຍໆນີ້ກໍໃຊ່ແລ້ວບໍ່ນີ້? ບໍ່ແລ້ວເຮີ້ຍ ນ້ອຍໆກໍເຮັດອັນ ເອົາໄວ້ແຊມທາງຂ້າງໆມັນນັ້ນແຫຼະ. ເອົາມາດຕະຖານ ມາດຕະຖານກໍເຮັດເປັນແຖວ. ໂອ້ ລູກຊາຍຂ້ອຍ ເອົາໃຫ້ມັນເຊິງກັນໄດ໋ລູກຫຼ້າ. ເຊິງ. ເອີ ຮູ້ຈັກບໍ່ວິສະວະກະ? ວິສະວະກະນີ້ແຫຼະ ວິສະວະກະ ກະເອົາຢ່າງດຽວ ວິສະວະກະ. ຄ່ຳມືດຈັ່ງເຮັດ. ອ້າວ ກໍໃຜຊິຮູ້ວ່າລາວຊິເອົາໃຫ້ເນາະ ໄປເອົາຜັກດັງຂົມໄປ ລາວພັດເອົາໃຫ້. ພຸ່ງນີ້ຈັ່ງເອົາເຈົ້າ. ບໍ່ແລ້ວ ຊາມເຂົາເອົາໃຫ້ ຟ້າວຂົ້ວມັບໂລດໄດ໋ແມ່ນະ. ເອີ ເພື່ອຜູ້ອື່ນເຂົາປ່ຽນໃຈເດ້ຊະ. ຂອງຟຣີບໍ່ມີໃນໂລກເນາະພີ່ນ້ອງເນາະ. ຕີຫຸ້ມຕາ. ເພິ່ນໃຫ້ຂອງຟຣີແລ້ວຟ້າວເອົາໂລດ ບໍ່ຕ້ອງເລືອກວັນເວລາ. ເປັນຫຍັງຈັ່ງເໜັບກາງຄືນ? ນີ້ແຫຼະມັນດີ ມັນຊິໄດ້ຊື່ນໄປທັງຄືນ. ຄັນເຮົາເໜັບກາງເວັນນະ ມັນຊິເຊົາ. ເວລາບົ່ງຜັກນະ ບົ່ງກາງຄືນແບບນີ້ແລ້ວດີແລ້ວ ແມ່ນບໍ່ ຕາພອນ? ໄມ່ແມ່ນດອກເນາະ. ດຳເທົ່າໃດແຮ່ງດຳພີ່ນ້ອງ ເຮັດກະເສດແລ້ວແຮ່ງກະດຳຄືລື. ນ້ອງມິກຈົນເອີ້ນຕາດຳ ເອີ້ນພໍ່ນະຕາດຳ ອີຕາດຳຢູ່ ແຮ່ງກະດຳຕື່ມບາດນີ້. ດຳກະຢ່າເນາະ. ດຳຄືພີ ສີໂອລ້ຽງແກ່. ສີໂອລ້ຽງແກ່. ໂອ້ຍ ນອນມາຂວາງມາແຂ້ງໄປແລ້ວ ກົດແໜ້ນໆແນ່ເຖົ້າເອີຍ. ນີ້ ມີແຕ່ດຳນະ. ຢ່າໃຫ້ລົງມືເຮັດເອງເດີ. ເບິ່ງແນ່ນີ້ ເບິ່ງຕົວຢ່າງຂອງລູກນີ້ ຕັ້ງທຸລຸແທ້ແລ້ຢູ່ນີ້ ນີ້ ນີ້ ເບິ່ງຂອງພໍ່ນະ ນອນມາລວຍຄວາຍຂວາງ ພີ່ນ້ອງ. ແມ້ແຕ່ຢາກຄິດ. ອ້າວ ວັດນຳ. ຈັ່ງຊີ້ແຫຼະບໍ ເຮັດເບິ່ງລູກເຮັດເປັນຕົວຢ່າງນີ້. ມັນກໍໝົດໄວ ໃສ່ສາມໃສ່ສີ່. ໃຫ້ເພິ່ນກໍໃຫ້ຫຼາຍໆໃດ໋ພີ່ນ້ອງ ໃຫ້ສອງຖົງບັກ ພຸ້ນ ຍັງອີກຖົງໜຶ່ງພຸ້ນນະ. ບໍ່ເຖິງຮອດມື້ອື່ນເຊົ້າກໍບໍ່ໝົດ. ມັນຈະໝົດໄໝລະ? ຫຼິ້ນອະໄລກັນນີ້ ຫຼິ້ນຊ່ອນແອບບໍ່ ໄດ້ມືດຕື້ໆ ຕື້ໆ. ປູກຜັກເດີພີ່ນ້ອງ ປູກຜັກເດີ ຮີ້ຫູຮີ້ຕາເບິ່ງໃຫ້ປ້າບົວເດີ ເຖິງຊິມືດກໍໄດ້. ເອົາໄປໂຄມຕິ ມາໃສ່ຫົວ ມັນຈັ່ງເຫັນ. ໃສ່ໃບໂຄມນະ ເອົາໃບໂຄມມາ ເພິ່ນບໍ່ເອົາມາໃຫ້ແມ່. ຈົນໄດ້ໄຕ້ໄຟແລ້ວໄດ໋ບາດນີ້ພີ່ນ້ອງເອີຍ ໃສ່ໄຟໂຄມແລ້ວໄດ໋ບາດນີ້ ສອງພໍ່ລູກເພິ່ນ. ໂອ້ ມືດຄ່ຳແລ້ວ ບໍ່ໄດ້ແຕ່ງຢູ່ຄົວກິນຊ້ຳ ຂຶ້ນໄປນີ້ໂຕະໃຜໂຕະມັນ ມາມ່າຄົນລະຫໍ່ໂລດແຫຼະ. ເອົາແນວນັ້ນບໍ່ເຖົ້າ? ວ່າຊິເຮັດແນວໜຶ່ງ ພັດໄປໄດ້ແນວໜຶ່ງມາເຮັດ. ວ່າຊິເຮັດແນວໜຶ່ງ ພັດໄດ້ແນວສອງ. ເຮັດຮົ້ວກໍບໍ່ແລ້ວ ເອີ້ນມາ ມາ ມາ ມາບົງຜັກກ່ອນໂລດ. ອຸ້ຍ ກະບົງໄວ້ນີ້ລະເນາະ. ງາມເດ້ພີ່ນ້ອງ ບົງແລ້ວແລ້ວກັນນະ. ບໍ່ ມັນເຄິ່ງກັນຊະບໍ່? ນີ້ແກ້ວມັນ ຕົວນີ້ ນີ້ ເອົາມາພີ້. ຕົວນີ້ມັນບໍ່ຖືກ ຕົວນີ້. ບໍ່ໄດ້ແຖວກໍບໍ່ໃຫ້ເອົາ ພໍ່ພອນວ່າ ບອຍເອີຍ. ວັດແມັດມາວັດ. ນ້ອງບອຍຕ້ອງໃຊ້ຜ້າຄຸມນະ ທີ່ນອນໃໝ່ນະ ມັນຈະໄດ້ໄມ່ເກົາ. ມັນໄມ່ມີນະ. ມັນໄມ່ມີ. ມັນຍັງໄມ່ມີເງິນນະ. ເອົາຜ້າຫົ່ມໜ້ອຍປົກໄວ້ຊະກ່ອນ ລໍເງິນຢູທູບອອກເດືອນໜ້າພຸ້ນແຫຼ້ວ ຜ້າຄຸມກັບພີ່ນ້ອງເອີຍ. ເດືອນນີ້ກໍເບິດກ້ຽງຕັບ ບໍ່ເຫຼືອອີ່ຫຍັງແລ້ວຈ້າ. ເງິນຢູ່ ວຽກມັນໃຫຍ່ ເອົາມາຢູ່. ຕ້ອງຊິເອົາຫຍັງທີລະຢ່າງ ກໍຕ້ອງລໍເງິນອອກພຸ້ນແຫຼະຈ້າພີ່ນ້ອງເອີຍ ປ້າບົວກັບນ້ອງບອຍ. ແຕ່ກໍຍັງດີ ມີພີ່ນ້ອງເຂົ້າມາໃຫ້ກຳລັງໃຈ ພໍໄດ້ມີເງິນເຂົ້າເງິນອອກນຳບ້ານນຳເມືອງເພິ່ນແດ່ຈັກໜ້ອຍພີ່ນ້ອງ. ຖືວ່າເປັນຄວາມໂຊກດີຂອງປ້າບົວທີ່ພີ່ນ້ອງເບິ່ງ ທີ່ພີ່ນ້ອງແຍງ ພີ່ນ້ອງເອີຍ. ບໍ່ຄິດວ່າຊິມາເຖິງຈຸດນີ້ໄດ໋ ປ້າບົວນະ. ຖືວ່າ ໂອ້ຍ ເປັນຄວາມພາກພູມໃຈທີ່ສຸດໃນຊີວິດປ້າບົວ ທີ່ເຮັດຊ່ອງຢູທູບນຳໝູ່ກະໄດ້ມີເງິນເດືອນ ບໍ່ຄິດບໍ່ຝັນ. ຈັ່ງໃດກໍຂອບຄຸນຫຼາຍໆ ພີ່ນ້ອງ ທີ່ເບິ່ງທີ່ແຍງຄອບຄົວປ້າບົວ ບໍ່ປະບໍ່ຖິ້ມຄອບຄົວປ້າບົວ ບໍ່ເລີຍບໍ່ຜ່ານ. ເອົາບໍ່ອຸ່ນ. ອົບອຸ່ນໃຈຫຼາຍ ພີ່ນ້ອງເຂົ້າມາໃຫ້ກຳລັງໃຈ. ເຮັດຫຍັງກໍຢາກເຮັດພີ່ນ້ອງເອີຍ ມີກຳລັງໃຈຫຼາຍໆ ປ້າບົວກັບລຸງພອນນະ. ເຮັດຫຍັງກະ ຈະປູກຜັກຂັງຄູ. ນ້ອງບອຍກໍສູ້ຕາມພາສາອັນໄວໜຸ່ມເພິ່ນຫັ້ນແຫຼະພີ່ນ້ອງ ຖືວ່າດີ ເພິ່ນສູ້ຊ່ອຍພໍ່ຊ່ອຍແມ່ໄດ້ຊ່ຳນີ້ນະ ຖືວ່າດີ. ເບິ່ງແດ່ ສຽງເພງດັງສະໜັ່ນຫວັ່ນໄຫວແຕ່ລະມື້ແຕ່ລະເວັນນະ ບໍ່ແມ່ນວ່າຍ້ອງລູກຕໍ່ໜ້າພີ່ຕໍ່ໜ້ານ້ອງນະພີ່ນ້ອງ. ຖືວ່ານ້ອງບິກນ້ອງບອຍ ຖືວ່າເປັນເດັກດີລະດັບໜຶ່ງ ສຳລັບຄອບຄົວປ້າບົວນະ ຖືວ່າພູມໃຈແລ້ວ ລູກເຮັດນຳໄດ້ຊ່ຳນີ້ນະ. ຕົວນ້ອຍໆກໍສາມສີ່ ຕາມພາສາໄວລຸ້ນໄວໜຸ່ມເພິ່ນກະບໍ່ແມ່ນແບບນີ້ຫັ້ນນະ. ເພິ່ນກໍໄປຕາມພາສາອັນໄວລຸ້ນທຸກວັນນີ້ແຫຼະ ພີ່ນ້ອງກໍຮູ້ກໍເຫັນກັນ ແຕ່ວ່າເປັນແບບໃດຫັ້ນນະ. ແຕ່ນ້ອງບິກນ້ອງບອຍບໍ່ແມ່ນແບບນັ້ນຈ້ະ. ປ້າບົວກໍພູມໃຈ. ມັນຢູ່ບຸນມານາຄູນ. ຕຶມ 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 ຕຶມ. ເພິ່ນປາຕີ້ກັນ 3 ວັນ 3 ຄືນ ກະບໍ່ມີດອກ ທີ່ວ່ານ້ອງບິກນ້ອງບອຍຊິຢູ່ໃນວົງກຸ່ມແບບນັ້ນນະ. ແຕ່ລະມື້ຖ້າພີ່ນ້ອງສັງເກດຢູ່ບ້ານປ້າບົວ ໃນກຸ່ມໝູ່ບ້ານປ້າບົວນີ້ນະ ບໍ່ເວົ້າໃກ້ເວົ້າໄກເລີຍແຫຼະ ເພິ່ນກະຊິມ່ວນເຮຮາປາຕີ້ກັນແທບທຸກວັນນະ ຈັບກຸ່ມກັນນະ. ພໍດີນະໜຶ່ງເດືອນ. ແຕ່ວ່າລູກຂອງປ້າບົວບໍ່ໄດ້ໄປຢູ່ໃນຫັ້ນພີ່ນ້ອງ ກໍຢູ່ຊ່ອຍວຽກ. ແຕ່ເວລາປ້າບົວໄປຫັ້ນໄປນີ້ ກໍເພິ່ນກໍຊິຢູ່ຂາຍເຄື່ອງຂາຍຂອງນັ້ນແຫຼະ ສອງອ້າຍນ້ອງເພິ່ນນະ. ໝົດແລ້ວບໍ່ເບ້ຍໃຫຍ່ນະ? ຢູ່ນຳນ້ອງບອຍຍັງຫຼາຍ ປູກຖີ່ໂພດບໍ່ຈັກ ບໍ່ພໍມື້ອື່ນໄປເອົາອີກໄດ໋ນີ້ນະ. ເອົາເບິ່ງ ເວົ້າກັບປ້າບົວນະ ເພາະວ່າຕຽມນານໄວ້ບັກຍາວໜຶ່ງ. ເຈົ້າຢ່າແກ້ງໄມ້ໄຜ່ຄົມ. ຮະ? ປ້າລຸງລາຍຕາ. ປ້າລຸງລາຍຕາລະ. ແກ້ງໄຜ່ຄົມມັນບໍ່ຄືຍາມກາງເວັນເດ້. ນີ້ ດີຫຼາຍ ດີຫຼາຍ ດີຫຼາຍເດ້ ກະເຫັນຂຽວຊະອຸ່ມແດ່ຈັກໜ້ອຍເນາະ ພີ່ນ້ອງເນາະ. ຍາມກາງຄືນນະຕ້ອງເອົາໄຟອັນນັ້ນ ເອົາຕະກຽບນັ້ນມາໃສ່. ໄຟສະຫຼົວນະບໍ? ເອີ ໃສ່. ແມ່ນໆ ເອົາເຖາະ ພີ່ນ້ອງເພິ່ນກະເບິ່ງ ເພິ່ນກະເຂົ້າໃຈຢູ່ດອກວ່າມັນມືດເນາະ ພີ່ນ້ອງເນາະ. ມືດກະຄືມືດ ມືດກະເບິ່ງກັນແບບມືດໆນີ້ລະ. ພະຍາຍາມຢ່າໃຫ້ມັນລາຍຕາ. ນີ້ ໝົດແລ້ວ. ພໍໄດ້ກິນໃນຄອບຄົວ. ຊື້ບໍ່ ຊື້ນົກເຂົາບໍ່? ນັ້ນ ນັ້ນ ນັ້ນ. ຂາຍຜັກ ຄົນບໍ່ຫຼໍ່ ມາບົງຜັກກາງຄືນ. ບໍ່ຊື້ ນົກເຂົາບໍ່ຂັນນະ ບໍ່ຊື້. ປ່ອຍມັນອອກທ່ຽວແດ່ຕິ ພີ່ນ້ອງ ໃຫ້ມັນຢູ່ແຕ່ສວນເຮີ້ຍ. ບໍ່ໄດ້ເລື່ອງແລ້ວ ມັນກໍບໍ່ຫ້າວແຫຼະ. ບໍ່ຫັນໄປດອກທາງລຸງພອນນະ ເນາະ. ເບິດເລີຍລະພອນ. ຫັນມາທາງນ້ອງບອຍດີກວ່າ. ນ້ອງພອນ ໄປລັກຂອງໄອ້ໂຊກມາອີກ. ຢ້ານແຕ່ວ່າມັນອັນນານບໍ່ພໍ ທີ່ໄຫນໄດ້ມັນບໍ່ພໍນານແລ້ວບາດນີ້ນະ. ເອີ ໃສ່ແຫຼະນ້ອຍ ໆ ແນ່ ບັດເຫຼືອເລືອກແລ້ວເດ້ບາດນີ້. ຮວດມານຳເລີຍບັກຫຳ ຊຸມບົງແລ້ວນີ້. ຮຽບຮ້ອຍ ໂອ້ ງາມເຕີບໜຶ່ງນະ. ໄດ້ຫຼາຍເຕີບພີ່ນ້ອງ ໄດ້ຫຼາຍເຕີບ ບໍ່ໜ້ອຍເດີຈ້າ. ບໍ່ໄດ້ ບໍ່ພໍນານ ມື້ອື່ນມີການໄປຂໍເພີ່ມ ປ້າບົວນະ. ນີ້ ບໍ່ສຸດນານຈ້ອຍ. ນີ້ ຕົ້ນນ້ອຍໃສ່ດູນະ. ເດ້ ນີ້ມາໃສ່ນີ້ ຕິດຄືກັນຫັ້ນແຫຼະ ຕິດ. ນ້ອງບອຍໄລ່ຫາດແມ່ແລ້ວບາດນີ້. ໂອ້ຍ ນ້ອງບອຍໄລ່ຫາດແມ່ແລ້ວ. ອັນໝູ່ນີ້ເດ້ຊະນີ້ ນີ້ ເຮັດໃສ່ຊອງເອົາບໍ່? ຕົ້ນດຽວນີ້ແຫຼະ. ຊິຕິດນະ. ຮອດໃຫ້ເພິ່ນຊຸ່ມ ເພິ່ນກໍຕິດແຫຼະມື້ອື່ນ. ຫຶ? ຫຸ່ງບໍ່ເຫັນ ຫຸ່ງບໍ່ເຫັນ. ນີ້ພີ່ນ້ອງ ເຫັນແລ້ວນະ. ແຕ່ເບ້ຍເພິ່ນນ້ອຍໆ ເພິ່ນກໍຍັງໃຫຍ່. ໝໍນີ້ຂາຍາວແທ້ ໝໍນີ້ ແຄ່ເປັນຜູ້ສາວກໍສາວຍີ່ປຸ່ນເດ້ນີ້. ໂອ້ຍ ຂາຍາວ. ໂອ້ຍ ພໍ່ພາຍ ບອຍ ພໍ່ພາຍ. ຕົ້ນນ້ອຍໆ ຂາຍາວໆ ຍາວ. ໂອ້ຍ ງາມເນາະ. ອັນນີ້ເພິ່ນເອີ້ນວ່າຜັກກາດຈ້ອນເນາະ. ປ້າບົວມັກກິນແທ້ໆໃດ໋ພີ່ນ້ອງເອີຍ. ຍັງໃຫ້ພໍ່ພຸ້ນ ລົງໃຫ້ມັນສຸດນີ້ນະ. ຍັງໄປໂຄມນັ້ນລົງ ມັນຈັ່ງເຫັນ. ພະຍາຍາມແນມໃນຈໍໂທລະສັບ. ເອົາ ພໍລະ ຫົດໂລດບາດນີ້. ມືດຄ່ຳຕຶບ. ອັນນີ້ເດ້ສະ ບໍ່ເໜັບບໍ່ນີ້ນະ ນອນຄໍລໍຢູ່ນີ້ ນ້ອຍໆ ນີ້ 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 ບໍ່ ພໍແລ້ວ ໄປລັກ ມັນເປື່ອຍແລ້ວເນາະ. ໄປລັກເອົາໃໝ່. ເບິ່ງກ່ອນນະ ຊ່ອຍຊີວິດມັນໄວ້ນີ້. ລຸງພອນບໍ່ບົງ ປ້າບົວຊິບົງ. ໂອ້ຍ ມັນປຽກແລ້ວເດີ ຫົດໝົດແລ້ວນະ. ລອງເບິ່ງກ່ອນນະ ເທື່ອມັນຕິດໃຫ້ປ້າບົວເດ້ຊະ. ຕິດ ທາງມັນຕິດ. ນີ້ ເພິ່ນຍັງວ່າບໍ່ບໍ່ຢູ່. ນີ້ ນ້ອຍກະນ້ອຍ ນ້ອຍກະຕາມນ້ອຍເພິ່ນນີ້ລະ. ເຂົາເຈົ້າຍັງບັກຫຼາຍ ເອົາໃໝ່ ຫຼາຍແລະ ນານບັກໃຫຍ່ໜຶ່ງ. ຂອງຕົວເອງກະຈັ່ງໃດຊິບົງນີ້ໃສ. ໂອ້ຍ ບໍ່ອຶດ ລຸງພອນໄຖໄວ້ເປັນກະຕັກກະຕັກຢູ່ບ່ອນປູກເນາະພີ່ນ້ອງ. ອ່ະ ອຳລາພາຈາກແລ້ວຈ້າພີ່ນ້ອງ. ອ່ະ ເກັບພາບບັນຍາກາດຕອນມືດຕອນຄ່ຳຢູ່ສວນໄວ້ຊ່ຳນີ້ແຫຼະຈ້າພີ່ນ້ອງ. ສາມແມ່ລູກຍັງບໍ່ຂຶ້ນເທື່ອ ຍັງໝົກໝຸ່ນກັນພຸ້ນ ເອົານ້ຳຫົດກະໃສ່ອັນກະຕຸກລົງມາຫົດອີກວ່າ ມັນມືດມັນຄ່ຳ ໄຟກະດັບພ້ອມ. ມາເລີຍຍັງລະ? ມາແລ້ວບໍ່? ວ່າຊິເອົານ້ຳອັນບາດານລົງມາຫົດ ເພາະວ່າໄຟດັບປຶບ. ໂອ້ຍ ໃສ່ນ້ຳໜອງ ບາດນີ້ໃສ່ກະຕຸກລົງມາຫົດ. ອຳລາພາຈາກແລ້ວຈ້ານ້ອງບອຍ. ອ່ະ ລາປ້າລາລຸງແລ້ວຈ້າ. ສະບາຍດີປ້າລຸງ. ໂດຍ ໄປແລ້ວຈ້າພີ່ນ້ອງ. ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີຈ້າພີ່ນ້ອງຈ້າ. ຂອບຄຸນຫຼາຍໆ ຂອບຄຸນທຸກກຳລັງໃຈ. ໄປແລ້ວຈ້າ.